အာရက္ခ ပြည်သူပြည်သားပေါင်းတို့ အားလုံး ဂါရဝပါ။ ကျွန်တော်တို့ Arakan Princess Media ကနေ ဒီနေ့ ဖေဖော်ဝါရီလ 13 ရက်နေ့ ညစဉ်ဘက် တိုင်းသားတွေ သတင်းတွေကို စတင်ထုတ်လွှင့်တင်ဆက်ပေးလောက်ဖို့ ဖြစ်ပါတယ်။ ဒီနေ့ ညစဉ်ဘက် သတင်းအစီအစဉ်ကိုလည်း ကျွန်တော် ထွန်းစံဦးနဲ့အတူ အကျွမ်းရှောင်ထွေးညိုက ပြောပြပေးလောက်ဖို့ ဖြစ်ပါတယ်။ ဟုတ်ပါတယ် မရှောင်ထွေးညို၊ ဒီနေ့ ညစဉ်ဘက်မှာ နောက်ထုတ်ကြတာဖို့ ပြည်တွင်းသတင်းတွေကတော့ခါ မောင်းပြားမှာ စစ်ကောင်စီ နောက်ထပ် စစ်သင်္ဘောတစ်စီးကို ရခိုင်တပ်တော် နစ်မြုပ်ဖျက်ဆီးနိုင်ခဲ့တဲ့သတင်း၊ စစ်ကောင်စီက ပလက်ဝမြို့ကို ဗုံးကြဲတိုက်ခိုက်မှုကြောင့် စစ်ကောင်စီတပ်ဖွဲ့ဝင် စစ်သုံ့ပန်းတချို့ သေဆုံးခဲ့တဲ့သတင်းနဲ့ ပေါက်တောမှာ စစ်ကောင်စီတပ် ဗုံးလာကြဲလို့ ဒေသခံ ကိုးယောက် ဒဏ်ရာရခဲ့တဲ့ သတင်းတွေ ဖြစ်ပါတယ်။ မရှောင်ထွေးညိုဘက်က ရောက်ရှိနေတဲ့ ပြည်ပသတင်းတွေကိုလည်း တစ်ခေါက်လောက် ပြောပြပေးပါဗျာ။ ဟုတ်ပါရဲ့ ကိုထွန်းစံဦး၊ ကျွမ်းပါ တရားဟိနေ ပြည်ပသတင်းတွေကတော့ခါ စစ်ကောင်စီ စစ်မှုထမ်းဥပဒေကို ပြင်းပြင်းထန်ထန် ကန့်ကွက်ရှုတ်ချတယ်လို့ CTUI က ထုတ်ပြန်လိုက်ပါတယ်။ မြန်မာပြည်တွင်း ပဋိပက္ခတွေကို အမေရိကန်နဲ့ ထပ်ဆွေးနွေးလို့လည်း သိရှိရပါတယ်။ အစ္စရေးဟားမတ် အပစ်အခတ်ရပ်စဲရေး ဂျော်ဒန်ပြည်နဲ့ သမ္မတ ဂျိုးဘိုင်ဒန် ဆွေးနွေးဆိုတဲ့ သတင်းတွေ အပါအဝင် အားကစားသတင်းတွေကိုပါ နားထောင်ဖို့ ဖြစ်ပါတယ်။ ကိုထွန်းစံပါ တရားဟိနေ ပြည်တွင်းသတင်းတွေကို အရင်ဆုံးအနေနဲ့ ပြောပြပေးချင်ပါတယ်။ ကောင်းပါပြီ မရှောင်ထွေးညို၊ မောင်းပြားမှာ စစ်ကောင်စီ နောက်ထပ် စစ်သင်္ဘောတစ်စီးကို ရခိုင်တပ်တော် နစ်မြုပ်ဖျက်ဆီးနိုင်ခဲ့တဲ့ သတင်းပါ။ မောင်းပြားမြို့နယ်တွင်း စစ်ကောင်စီ နောက်ထပ် စစ်သင်္ဘောတစ်စီးကို ရခိုင်တပ်တော်က ဖေဖော်ဝါရီလ 12 ရက်နေ့မှာ နစ်မြုပ်ဖျက်ဆီးလိုက်တယ်လို့ ညီနောင်မဟာမိတ်သုံးဖွဲ့က သတင်းထုတ်ပြန်ပါတယ်။ ညီနောင်သုံးဖွဲ့၏ ဖေဖော်ဝါရီလ 12 ရက်နေ့ ထုတ်ပြန်ချက်အထဲမှာ ဖေဖော်ဝါရီလ 9 ရက်၊ 10 ရက်နေ့တွေမှာ စစ်ကောင်စီ စစ်ရေယာဉ် စစ်သင်္ဘောသုံးစီးကို မြစ်ထဲမှာ အပြီးသတ် ချေမှုန်းတိုက်ခိုက်နိုင်ခဲ့တယ်။ ဖေဖော်ဝါရီလ 12 ရက်နေ့မှာလည်း မောင်းပြားမြို့နယ်တွင်း နောက်ထပ် စစ်သင်္ဘောတစ်စီးကို ထပ်လို့ တိုက်ခိုက်နစ်မြုပ်နိုင်ခဲ့တယ်လို့ ဖော်ပြထားစွာ ဖြစ်ပါတယ်။ စစ်ကောင်စီက ပလက်ဝမြို့ကို ဗုံးကြဲတိုက်ခိုက်မှုကြောင့် စစ်ကောင်စီတပ်ဖွဲ့ဝင် စစ်သုံ့ပန်းတချို့ သေဆုံးခဲ့တဲ့ သတင်းပါ။ ဖေဖော်ဝါရီလ 11 ရက်နေ့က စစ်ကောင်စီစွာ ပလက်ဝမြို့ကို ဂျက်ဖိုက်တာတစ်စီးနဲ့ ဗုံးကြဲတိုက်ခိုက်ခဲ့ပြီး လေယာဉ်ထဲက စက်သေနတ်နဲ့ပါ အချက်ပေါင်းများစွာ ပစ်ခတ်တိုက်ခိုက်ခဲ့တဲ့ ဖြစ်စဉ်တွင် ဒေသခံအရပ်သား နှစ်ယောက်နဲ့အတူ စစ်ကောင်စီတပ်ဖွဲ့ဝင် စစ်သုံ့ပန်းတချို့ပါ သေဆုံးခဲ့တယ်လို့ ညီနောင်မဟာမိတ်သုံးဖွဲ့က ထုတ်ပြန်ကြေညာထားပါတယ်။ ညီနောင်မဟာမိတ်သုံးဖွဲ့၏ ဖေဖော်ဝါရီလ 11 ရက်နေ့ ည နံခင်း ထုတ်ပြန်ချက်ထဲမှာ ယင်းပစ်ခတ်တိုက်ခိုက်ခံရမှု ဖြစ်စဉ်တွင် အသက် 8 နှစ်အရွယ် အပြစ်မဲ့အရပ်သားရှင် တစ်ယောက်အပါအဝင် အရပ်သား နှစ်ယောက် ကွင်းချင်းသေဆုံးခဲ့ရပြီး ဒေသခံအရပ်သားပြည်သူ လေးယောက်ထက်မနည်း ထိခိုက်ဒဏ်ရာရခဲ့ပြီး စစ်သုံ့ပန်းဥပဒေအရ ရခိုင်တပ်တော်၏ ထိန်းသိမ်းစောင့်ရှောက်မှုအောက်မှာ ကျန်းမာရေးပြုစုစောင့်ရှောက်မှု ခံယူနေကြတဲ့ စစ်ကောင်စီတပ်ဖွဲ့ဝင်တချို့လည်း သေဆုံးပြီး ပြင်းထန်ဒဏ်ရာရခဲ့တယ်လို့ ဖော်ပြထားပါတယ်။ ဖေဖော်ဝါရီလ 11 ရက်နေ့ ညစာ 4 နာရီ 50 မိနစ်အချိန်မှာ ရခိုင်တပ်တော် အလုံးစုံထိန်းချုပ်ထားပြီးဖြစ်တဲ့ ပလက်ဝမြို့ကို စစ်ရှုံးစစ်ကောင်စီက အငြိုးအတေးထားပနာ ဂျက်ဖိုက်တာတစ်စီးနဲ့ နှစ်ကြိမ်တိုင်တိုင် လာရောက်ဗုံးကြဲတိုက်ခိုက်ခဲ့တဲ့ပြင် လေယာဉ်ထဲက စက်သေနတ်နဲ့ အကြိမ်ပေါင်းမြောက်များစွာ အဆက်မပြတ် တရစပ်ပစ်ခတ်ခဲ့စွာ ဖြစ်ပါတယ်။ အကြမ်းဖက်စစ်ကောင်စီ ဗုံးကြဲစက်သေနတ်နဲ့ ဒေါသတကြီး ပစ်သတ်လို့ သေဆုံးဒဏ်ရာရခဲ့တဲ့ စစ်ကောင်စီတပ်ဖွဲ့ဝင် စစ်သုံ့ပန်းအရေအတွက်တွေကိုတော့ခါ Arakan Princess Media က စုံစမ်းနေတုန်း ဖြစ်ပါတယ်။ ပေါက်တောမှာ စစ်ကောင်စီတပ် ဗုံးလာကြဲလို့ ဒေသခံ ကိုးယောက် ဒဏ်ရာရခဲ့တဲ့ သတင်းပါ။ ရခိုင်တပ်တော်က သိမ်းပိုက်ထားတဲ့ ပေါက်တောမြို့နယ် တောင်ပေါ်ဦးနဲ့ ကျောက်ပန်းတောင်းရွာတို့ကို အကြမ်းဖက်စစ်ကောင်စီက ဖေဖော်ဝါရီလ 12 ရက်နေ့ညမှာ လေကြောင်းက ဗုံးကြဲတိုက်ခိုက်လို့ အရှင်နှစ်ယောက်အပါအဝင် ဒေသခံ ကိုးယောက် ဒဏ်ရာရခဲ့ရပါတယ်။ ဒဏ်ရာရခဲ့တဲ့ လူတွေစွာ ပေါက်တောမြို့နယ် ကျောက်ပန်းတောင်းရွာမှာ စစ်ဘေးရှောင်နေတဲ့ မောင်ညီညီစိုး 9 နှစ်၊ မောင်ကျော်စိုးလင်း 17 နှစ်၊ ဦးလှထွန်းအောင် 47 နှစ်၊ ဒေါ်ရီဇင်မရာ 71 နှစ်၊ မဦးသန်းယဉ် 24 နှစ်၊ ဒေါ်အေးအေးနု 40 နှစ်၊ ဒေါ်ခင်မေချစ် 45 နှစ်၊ နောက်ထပ် တောင်ပေါ်ဦးက တစ်ယောက်နဲ့ ကျောက်ပန်းတောင်းရွာက တစ်ယောက် စုစုပေါင်း ကိုးယောက် ဖြစ်တယ်လို့ သိရပါတယ်။ ဖေဖော်ဝါရီလ 12 ရက်နေ့ ည 11 နာရီအချိန်မှာ စစ်ကောင်စီက Y-12 ထောက်ပို့လေယာဉ်တစ်စီးနဲ့ ကျောက်ပန်းတောင်းရွာနဲ့ တောင်ပေါ်ဦးရွာသို့ လာရောက်ပြီး ဗုံးကြဲတိုက်ခိုက်ခဲ့တဲ့အတွက် ယင်းဒေသခံ ကိုးယောက်စွာ လက်နက်ကြီးထိမှန်ပနာ အသီးသီး ထိခိုက်ဒဏ်ရာရခဲ့စွာ ဖြစ်တယ်လို့ ဒေသခံတွေက ပြောပါတယ်။ လက်ရှိမှာ ယင်းဒဏ်ရာရခဲ့တဲ့ လူတွေစွာ အရေးပေါ် ဆေးကုသမှု ခံယူနေကြရတယ်လို့ သိရပါတယ်။ ဟုတ်ပါရဲ့ ကိုထွန်းစံဦး၊ ကျွမ်းပါ တရားဟိနေ ပြည်ပသတင်းထဲက စစ်ကောင်စီ စစ်မှုထမ်းဥပဒေကို ပြင်းပြင်းထန်ထန် ကန့်ကွက်ရှုတ်ချတယ်လို့ CTUI ထုတ်ပြန်လိုက်တဲ့ သတင်းကို အရင်ဆုံးအနေနဲ့ ပြောပြချင်ပါတယ်။ 2024 ခုနှစ် ဖေဖော်ဝါရီလ 10 ရက်နေ့မှာ အကြမ်းဖက်စစ်ကောင်စီက ဥပဒေမဲ့ ထုတ်ပြန်တဲ့ ပြည်သူ့စစ်မှုထမ်းဥပဒေ အမိန့်ကြေညာစာကို မြန်မာပြည်ဆိုင်ရာ အလုပ်သမားသမဂ္ဂအဖွဲ့ချုပ် CTUM က ဖေဖော်ဝါရီလ 13 ရက်နေ့မှာ ထုတ်ပြန်လိုက်ပါတယ်။ ထုတ်ပြန်ချက်မှာတော့ခါ အကြမ်းဖက်စစ်ကောင်စီအနေနဲ့ မြို့ပြကျေးရွာတွေက မြို့ပြအပါအဝင် မရေတွက်နိုင်အောင် စခန်းတွေကို လက်လက်ထွက်ပြီး စစ်ကောင်စီတပ်သားတွေစွာလည်း တော်လှန်ရေးအဖွဲ့အစည်းဘက်သို့ အလင်းဝင်ပြီး လက်နက်ချခဲ့တဲ့အပြင် ထိုင်း၊ တရုတ်၊ အိန္ဒိယနဲ့ ဘင်္ဂလားဒေ့ရှ် နိုင်ငံတီသို့ ထွက်ပြေးလာကတ်ယေအတွက် စစ်အုပ်စုအနေနဲ့ အဖက်ဖက်က ရှုံးနိမ့်ယောင် ဆောင်နေရရှင် အခုပိုင် စစ်မှုထမ်းဥပဒေကို ပြဋ္ဌာန်းလိုက်စွာ ဖြစ်တယ်လို့ ဖော်ပြထားပါတယ်။ အလားတူ အကြမ်းဖက် စစ်ကောင်စီစွာ စစ်မှုထမ်းဥပဒေအပြင် နိုင်ငံရေးအကျဉ်းသားတိကို ဆွဲချစွာ၊ လက်နက်မဲ့ပြည်သူတိ စာသင်ကျောင်းတိနဲ့ ဆေးရုံတိကို ဗုံးကြဲစွာတိအပြင် ကျေးရွာတိကို ဝင်ရောက် မီးတိုက်စွာနဲ့ လူတိကို အသတ်ဟန်လတ် မီးတိုက်စွာတိကိုလည်း ပြုလုပ်လို့ ရှိနေလို့ ဆိုပါတယ်။ ယင်းအတွက်နဲ့ စစ်ကောင်စီကို အရေးယူနိုင်ဖို့ 2024 ခုနှစ် ဇွန်လမှာ ပြုလုပ်ဖို့ အပြည်ပြည်ဆိုင်ရာ အလုပ်သမားတိ ညီလာခံကို မစောင့်ဘဲနဲ့ မတ်လအတွင်းမှာ ပြုလုပ်ဖို့ အပြည်ပြည်ဆိုင်ရာ အလုပ်သမားအဖွဲ့ ILO အုပ်ချုပ်ရေးမှာ မြန်မာပြည်အတွက် ILO ဥပဒေ ပုဒ်မ 33 ကို အမြန်ဆုံး အတည်ပြုပေးဖို့ အပြည်ပြည်ဆိုင်ရာ အလုပ်သမားသမဂ္ဂအဖွဲ့ချုပ် ITUC နဲ့ ကမ္ဘာလုံးဆိုင်ရာ အလုပ်သမားသမဂ္ဂအဖွဲ့ချုပ် Global Union တို့ကနေတဆင့် CTUI က တိုက်တွန်းထားစွာလည်း ဖြစ်ပါတယ်။ ယင်းအပြင် စစ်ကောင်စီ ပြည်သူ့စစ်မှုထမ်းအမိန့် ကြေညာချက်စွာ နိုင်ငံတကာ အလုပ်သမား စံနှုန်းတိအပြင် စစ်ရာဇဝတ်မှုတိကို နေ့စဉ်နဲ့အမျှ ပျော့ပျော့ပျောင်းပျောင်း စိန်ခေါ်နေစွာ ဖြစ်တယ်လို့လည်း CTUI ၏ ဖေဖော်ဝါရီလ 13 ရက်နေ့ ရက်စွဲနဲ့ ထုတ်ပြန်ချက်မှာ ဖော်ပြထားစွာလည်း ဖြစ်ပါတယ်။ တဆက်တည်းမှာပင် မြန်မာပြည်တွင်း ပဋိပက္ခအရေးကို အမေရိကန်နဲ့ ထပ်ဆွေးနွေး သတင်းနဲ့ ဆက်ချင်ပါတယ်။ မြန်မာပြည်တွင်းမှာ ဆိုးရွားနေ အကျပ်အတည်းကို ဖြေရှင်းနိုင်ရေးနဲ့ ထိုင်းအာဆီယံရဲ့ ကြိုးပမ်းမှုတိကို အမေရိကန်နိုင်ငံခြားဝန်ကြီးနဲ့ ထိုင်းနိုင်ငံခြားဝန်ကြီးတို့က ဖေဖော်ဝါရီလ 12 ရက်နေ့မှာ ဆွေးနွေးခါခဲ့ပါတယ်။ ထိုင်းနိုင်ငံခြားဝန်ကြီး ပရန်ပရီ ဝဟီတနုကာရိုင်နဲ့ အမေရိကန်နိုင်ငံခြားဝန်ကြီး အန်တိုနီ ဘလင်ကန်တို့စွာ ဝါရှင်တန် DC မှာ တွေ့ဆုံပြီးကေ အမေရိကန် ထိုင်း နှစ်နိုင်ငံ ဆွေးနွေးနေစဉ် ထည့်သွင်းဆွေးနွေးခါခဲ့ကြပါ။ မြန်မာပြည်နဲ့ ဒေသတွင်းရှိ စစ်ဘေးဒုက္ခသည်တိအတွက် လူသားချင်းစာနာမှုဆိုင်ရာ အကူအညီတိ တိုးချဲ့ပေးဖို့ အရေးတကြီး လိုအပ်နေလို့ အလေးပေး ပြောကြားခါခဲ့ပြီးကေ ပဋိပက္ခကို ဖြေရှင်းနိုင်ဖို့ သက်ဆိုင်သူအားလုံး ပါဝင်ဆွေးနွေးဖို့၊ မတရားဖမ်းဆီးခံရသူတိကို ပြန်လွှတ်ပေးဖို့၊ အကြမ်းဖက်မှုတိကို အဆုံးသတ်နိုင်ဖို့နဲ့ မြန်မာပြည်ကို ဒီမိုကရေစီအရပ်ဘက်သို့ ပြန်လုပ်ပေးဖို့ စစ်ကောင်စီကို တိုက်တွန်းဖို့ စသည့် ကိစ္စရပ်တိကို ဆွေးနွေးခါခဲ့ကြပါ။ အမေရိကန် ထိုင်း မဟာမိတ်အဖွဲ့၏ အရေးပါမှုကို ထပ်လောင်း အတည်ပြုခါခဲ့ပြီးကေ နယ်ပယ်အသီးသီးမှာ ပူးပေါင်းဆောင်ရွက်မှုတိ အားကောင်းလာစေဖို့ အခွင့်အလမ်းတိ၊ နှစ်နိုင်ငံနဲ့ ကမ္ဘာလုံးဆိုင်ရာ ပြဿနာတိကို ဆွေးနွေးခါခဲ့သည့်အပြင် အာဆီယံအပေါ် ချုပ်ကိုင်မှုဆိုင်ရာ အမေရိကန်ပြည်ထောင်စု၏ မယိမ်းရေ ကတိကဝတ်နဲ့ အမေရိကန် အာဆီယံ ဘက်စုံ မဟာဗျူဟာမြောက် မိတ်ဖက်ဆက်ဆံရေးကို အကောင်အထည်ဖော်ဖို့ကိုလည်း နှစ်နိုင်ငံ ကတိကဝတ်ပြုခါခဲ့ပါတယ်။ နောက်ထပ်အနေနဲ့ အစ္စရေး ဟားမတ်စ် အပစ်အခတ်ရပ်စဲရေး ဂျော်ဒန်ပြည်နဲ့ သမ္မတ ဂျိုးဘိုင်ဒန် ဆွေးနွေး သတင်းကိုလည်း ပြောပြချင်ပါတယ်။ အစ္စရေးနဲ့ ဟားမတ်စ်ကြားမှာ အပြည့်အဝ အပစ်အခတ်ရပ်စဲနိုင်ရေးအတွက် ဂျော်ဒန်ဘုရင် အဗ်ဒူလာနဲ့ အမေရိကန်သမ္မတ ဂျိုးဘိုင်ဒန်တို့စွာ ဖေဖော်ဝါရီလ 12 ရက်နေ့မှာ ဆွေးနွေးခါခဲ့ပါတယ်။ အမေရိကန်စွာ ဂါဇာကမ်းမြှောင်ဒေသကို အနည်းဆုံး 6 ပတ်ကြာ စေ့စပ်ညှိနှိုင်းပြီးကေ ရေရှည်တည်တံ့ရေ တည်ငြိမ်အေးချမ်းမှုကို ဆောင်ကျဉ်းပေးဖို့၊ အစ္စရေးနဲ့ ဟားမတ်စ်တို့ကြားမှာ ဓားစာခံ သဘောတူချက်တစ်ရပ်ကို လုပ်ဆောင်နေလို့ သမ္မတဘိုင်ဒန်က ပြောခါပါတယ်။ ရာဖာကို အစ္စရေးတိုက်ခိုက်မှုအတွက်မှာ တားဆီးနိုင်ဖို့ မတတ်နိုင်ခါကြောင့် နောက်ထပ် လူသားချင်းစာနာမှု ကပ်ဆိုးတစ်ခု ထပ်ဖြစ်လာဖို့စွာ သေချာရေအတွက်ကြောင့် ဒေစစ်ပွဲကို အဆုံးသတ်ဖို့ တည်တံ့ရေ အပစ်အခတ်ရပ်စဲရေးတစ်ရပ်ကို အခုချက်ချင်း လိုအပ်နေလို့ ဂျိုးဘိုင်ဒန်က အဗ်ဒူလာရို့ ပြောခါပါတယ်။ ယင်းအပြင် ပဋိပက္ခတိ မငြိမ်မသက်ဖြစ်နေ ဒေသအနှံ့ မပြန့်ပွားစေဖို့ ကြိုးပမ်းအားထုတ်မှုတိကိုလည်း ခေါင်းဆောင်နှစ်ယောက် ဆွေးနွေးခါခဲ့ပါတယ်။ ကောင်းပါ မြန်မာ ရှမ်းနီညို အားကစားသတင်းတိဘက်ကို အလှည့်ပေးကပါမယ်။ ပါရီအိုလံပစ်ပြိုင်ပွဲမှာ ပါဝင်ဖို့ မက်ဆီကို နည်းပြ ဂျာဗီယာ မာဆာနို ဖိတ်ခေါ်ထားရေ သတင်းပါ။ အင်တာမီယာမီ တိုက်စစ်မှူး မက်ဆီ၏ အသင်းဖော်ဖြစ်သူ အာဂျင်တီးနား U23 နည်းပြ ဂျာဗီယာ မာဆာနိုက ဒေခုနှစ် ပါရီအိုလံပစ်ပြိုင်ပွဲမှာ လီယွန်နယ် မက်ဆီကို ပါဝင်ကစားပေးဖို့ ဖိတ်ခေါ်တမ်းခါပါတော့ကြောင်း ဖေဖော်ဝါရီလ 13 ရက်နေ့မှာ ပြောကြားလိုက်ပါရေ။ အာဂျင်တီးနား လက်ရွေးစင်အသင်းတိထဲက U23 အသင်းစွာ တနင်္ဂနွေနေ့က တောင်အမေရိက ခြေစစ်ပွဲမှာ ဘရာဇီးကို အနိုင်ရပြီးနောက် ပြင်သစ်နိုင်ငံ၏ ပါရီဆီးဂိမ်းပြိုင်ပွဲမှာ ဝင်ရောက်ယှဉ်ပြိုင်ခွင့် ရရှိလိုက်စွာ ဖြစ်ပါရေ။ ကျွန်တော်နဲ့ မက်ဆီ ခိုင်မာရင်းနှီးမှုကိုတော့ အားလုံးသိကြပါဖို့။ ဒေခုနှစ် ပြင်သစ်မှာ ကျင်းပဖို့ အိုလံပစ်ပြိုင်ပွဲမှာ အာဂျင်တီးနား U23 အတွက် ပါဝင်ကစားပေးဖို့ မက်ဆီကို ဖိတ်ခေါ်ထားပါရေ။ ပါဝင်လာမလားဆိုစွာကိုတော့ သူ့၏ ပွဲစဉ်စရာ အဆင့်တိနဲ့ သူ့အပေါ်မှာ မူတည်ပါရေလို့ ဂျာဗီယာ မာဆာနိုက ဆိုပါရေ။ အာဂျင်တီးနားအသင်းနဲ့အတူ 2022 ခုနှစ် ကာတာ ကမ္ဘာ့ဖလား ချန်ပီယံဆုကို ဆွတ်ခူးရရှိထားရေ တိုက်စစ်မှူး မက်ဆီစွာ 2022 ခုနှစ်က ဘေဂျင်းအိုလံပစ်ပြိုင်ပွဲမှာ နိုင်ငံအသင်းနဲ့အတူ ရွှေတံဆိပ်ဆု ရရှိခါပါသေးရေ။ ပြင်သစ်နိုင်ငံ ပါရီမြို့မှာ ကျင်းပဖို့ အိုလံပစ်ပြိုင်ပွဲ၏ အမျိုးသားဘောလုံးပြိုင်ပွဲကို လာဖို့ ဇူလိုင်လနဲ့ ဩဂုတ်လအတွင်း ကျင်းပလာဖို့ ဖြစ်တယ်လို့ သိရပါရေ။ နောက်ထပ်အနေနဲ့ ကိုပန်ဟေဂင်နဲ့ ပွဲစွာ ပြင်ဆင်မှု ပြင်းထန်ဖို့လို့ ဂွါဒီယိုလာ ပြောဆိုလိုက်တဲ့ သတင်းကိုလည်း ပြောပြချင်ပါတယ်။ ကိုပန်ဟေဂင်အသင်း အိမ်ကွင်းမှာ ယှဉ်ပြိုင်ရဖို့ ချန်ပီယံလိဂ် စကားအသင်း ပွဲစဉ်စွာ တောင့်တောင့်ကျကျနဲ့ ပြင်ဆင်မှု ပြင်းထန်လာဖို့ ပွဲတစ်ပွဲလို့ မန်စီးတီးအသင်း နည်းပြ ပက်ဂွါဒီယိုလာက ဖေဖော်ဝါရီလ 12 ရက်နေ့က သတင်းစာရှင်းလင်းပွဲမှာ ပြောရေ။ 2 လကြာ ရပ်နားထားရေ 2023-2024 ချန်ပီယံလိဂ်ပြိုင်ပွဲက စကားအသင်း ရှုံးထွက်အဆင့် ပထမကျော့ပွဲစဉ်တိကို ဖေဖော်ဝါရီလ 13 ရက်နေ့ညမှာ ပြန်မနာ ယှဉ်ပြိုင်လာဖို့ ဖြစ်ပြီးကေ မန်စီးတီးအသင်းနဲ့ ကိုပန်ဟေဂင်တို့ ယှဉ်ပြိုင်ရဖို့ ရှိနေပါရေ။ ကိုပင်ဟေဂင်တောင့်က ဘန်ရန်၊ မန်ယူ၊ ဂါလာတာစရေး အပါအဝင် အုပ်စု စိတ်ခါတောင့် စောင့်ကို တန်းလန်းနေခါရေ အတောင့်တောင့်ပါ။ ဒေ 2 လအကြာမှာ သူရို့အတောင့်က အားတိ ပြေးနီလီပါဖို့။ ကျွန်တော့်အနေနဲ့ကတော့ခ တောင့်ကျန်းရေ ပွဲတစ်ပွဲ ဖြစ်တဲ့အတွက် အစစအရာရာ အဆင်သင့် လုပ်ထားပါဖို့လို့ ဂွါဒီယိုလာက ပြောဆိုပါရေ။ မန်စီးတီးတောင့်စွာ ချန်ပီယံလိဂ် အုပ်စု ခြောက်ပွဲမှာ ရှုံးပွဲမရှိ၊ ရမှတ်အပြည့်နဲ့ စိတ်ခါတောင့် စောင့်သို့ တန်းလန်းနေခါစွာ ဖြစ်ပနာ် ကိုပင်ဟေဂင်တောင့်ကလည်း ဘန်ယန်၊ မန်ယူ၊ ဂါလာတာစရေး အတောင့်ရို့ အုပ်စုကနေ စိတ်ခါတောင့် စောင့်သို့ ဒုတိယနေရာနဲ့ တန်းလန်းနေစွာ ဖြစ်ရေလို့ သိရှိရပါရေ။ အဓိက ကစားသမားတချို့ ဒဏ်ရာရနေကေလည်း ချန်ပီယံလိဂ်ပွဲကို အကောင်းဆုံး ကစားနိုင်ဖို့ ရုန်းကန်ရေလို့ အန်ချယ်လိုတီ ပြောဆိုလိုက်တဲ့ သတင်းပါ။ ရီယယ်မက်ဒရစ်အသင်းမှာ အဓိက ကစားသမားတချို့ ဒဏ်ရာပြဿနာနဲ့ ကြုံတွေ့နေရကေလည်း ဖေဖော်ဝါရီလ 13 ရက် ဒီနေ့ည ကစားဖို့ RB Leipzig အသင်းနဲ့ ချန်ပီယံလိဂ်ပွဲကို အကောင်းဆုံး ယှဉ်ပြိုင်ကစားနိုင်ဖို့ ရုန်းကန်ထားရေလို့ ရီယယ်နည်းပြ အန်ချယ်လိုတီက ဖေဖော်ဝါရီလ 12 ရက်နေ့မှာ ပြောကြားလိုက်ပါရေ။ လက်ရှိအသင်းမှာ ကွင်းလယ်ကစားသမား ဘယ်လင်ဟမ် ဒဏ်ရာရနေပါရေ။ ယပြီးကေ တခြား အဓိက ကစားသမား သုံးယောက်ကိုလည်း ကျွန်တော်တို့ ဆုံးရှုံးထားရစွာပါ။ ဇာပိုင်ဖြစ်ဖြစ် Leipzig အသင်းကို အကောင်းဆုံး ကစားနိုင်ပါရေ။ သူရို့အသင်းက ပြင်းထန်ရေ ပြိုင်ဘက် ဖြစ်ပြီးကေ အရည်အသွေးမြင့် တိုက်စစ်ပဲ ရှိပါရေလို့ အန်ချယ်လိုတီက ဆိုပါရေ။ ရီယယ်မက်ဒရစ်စွာ ဒေရာသီ လာလီဂါ ပွဲစဉ် 24 ပွဲမှာ တစ်ပွဲသာ ရှုံးနိမ့်ထားပြီးကေ ရမှတ် 61 မှတ်နဲ့ လာလီဂါ အမှတ်ပေးဇယားကို ဦးဆောင်နေစွာလည်း ဖြစ်ပါရေ။ ဟုတ်ပါရေ။ သတင်းတိကို အကျွမ်းရှောင်ထွန်းညိုနဲ့အတူ ကိုထွန်းဇော်ဟိုက ပြောပြပေးခါစွာပါ။ Arakan Business Media က ထုတ်လွှင့်တင်ဆက်ပေးနေ အစီအစဉ်တိကို မိုးတပိုင်း 8 နာရီနဲ့ ညစာပိုင်း 8 နာရီမှာ Facebook, YouTube, Telegram Channel နဲ့ Google Podcast မှာလည်း ဝင်ရောက်နားထောင်နိုင်ပြီးကေ Android ဖုန်းတွေအတွက် Arakan Business Media Application ကိုလည်း Google Play Store မှာ download လုပ်ပနာ နားထောင်နိုင်ပါရေ။ အာရက္ခ ပြည်သူပြည်သားအပေါင်း အခုလက်ရှိ ကြုံတွေ့နေကြရရေ အခက်အခဲ အကျပ်အတည်းတိကို တသူရောင်ဆိုင် ကျော်ဖြတ်နိုင်ပြီးကေ သာယာလှပရေ အာရက္ခနိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတိက ဆုတောင်းမေတ္တာ ပို့သအပ်ပါရေ။ စောင့်မျှော်အားပေးနားထောင်ပေးခါခဲ့တဲ့အတွက်လည်း ကျေးဇူးအများကြီးတင်ပါရေ။